अच्छा मामा देखे चुना चूर्ण हो रखे दुख दाना दुख दाना दुखता चुना दौड़ुଛୁ मामा दुखता चुना दौड़ी कौन करू माँ को दऊ मामा हेलो बाबा दुखता खाଇବା ଶିଖିଗଲାଣି ଆଉ ସେମିତି ଦୁଖତା ଖାଆନ୍ତି କାହା ପାଖରୁ ଶିଖିଲୁ माँ पाखु ଆଉ କଣ ଶିଖିଛୁ ଖାଲି ସେ ମା ଦୁଖତା ଖାଉଛି ବୋଲି ତୁ ଦୁଖତା ଖାଇବା ଶିଖିଛୁ ହଜମଲା ରଖିକି କହିଲା କନ ମୁଁ ଦୁଖତା ଖାଉଛି दुखता बढ़िया खाऊ फूल फूल गुड़ाक रखिदे दुखता खाई दुखता ଖାଉ ତ ଦୁଖତା ଖାଇବା ଏବେ ରଖିଦିଅ ଖରାବେଳେ ଏବେ ଶୋଇପଡ଼ ଦୁଖତା ଆଉ ଖାଅନି ହଜମଲା ଖାଇକି କହିଲା କନ ମୁଁ ଦୁଖତା ଖାଉଛି